ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ ତ? ପିଲେ, ଆଜି ଆମେ ପଢ଼୍ମା ରେସିଓ ଆଣ୍ଡ ପ୍ରପୋର୍ସନ୍‌ର ଟାଇପ୍ 3। ଯଦି ତମେ ଟାଇପ୍ 1 ଆଉ ଯଦି ଟାଇପ୍ 2 ନି ଦେଖବାର୍, ଦେନ୍ ତମେ ଦେଖିନିଅ, ବୁଝି ହେଲା? ଦେଖ, ଟାଇପ୍ 3ରେ କାଣା ପଢ଼୍ମା ଦେଖ। If 2A equal to 5B equal to 3C, then A is to B is to C is equal to। ତ କେନ୍ତା କର୍ମା ଦେଖ, ଦୁଇଟା ମେଥଡ଼ ଅଛେ, ଗୁଟେ ହେଲା ବେସିକ୍ ଆଉ ଗୁଟେ ହେଲା ସର୍ଟକଟ୍। ଦେଖ, 2A, 5B ଆଉ 3C। ତ ଆଗେ ତାର୍ କୋଫିସିଏଣ୍ଟ ମାନେ A ର କୋଫିସିଏଣ୍ଟ ହେଲା 2, B ର କୋଫିସିଏଣ୍ଟ ହେଲା 5, C ର କୋଫିସିଏଣ୍ଟ ହେଲା 3। ତାର୍ ଆମେ LCM ନେଇଯିମା। ତ ଇଟାର LCM କେତେ ହେବା? 30 ହେବା, ବୁଝି ହେବା? ଏବେ ଆମେ LCM କେ କାଣା କର୍ମୁ ନା ଡିଭାଇଡ୍ କରିଦେମୁ, ବୁଝି ହେଲା? ସବକର୍ନେ କାଣା କରିଦେମୁ? ଡିଭାଇଡ୍ କରିଦେମୁ। ତ 2A by 30 equal to 5B by 30 equal to 3C by 30, ବୁଝି ହେଲା? ତ 2 ଏକେ 2, 2 ଏକେ 2 ରହଲା 10, 2 ପଞ୍ଚା 10, ବୁଝି ହେଲା? ସେଇଭଳିଆ 5 ଏକେ 5, 5 ଛକେ 30, 5 ଏକେ 5, 5 ଛକେ 30, 3 ଏକେ 3, 3 ଦଶାନ 30, ବୁଝି ହେଲା? ତ ରହଲା A by 15 ରହଲା, B by 6 ରହଲା, C by 10 ରହଲା। ଏବେ ଯାହା ତଲେ ଯେନ୍ଟା ଅଛେ ସେଇଟା ହେଲା ତାର ଭ୍ୟାଲୁ। A ତଲେ 15 ଅଛେ, ତ A ର ମାନ ହେଲା 15। B ତଲେ 6 ଅଛେ, ତ B ର ହେଲା 6। C ତଲେ 10 ଅଛେ, ତ C ର ହେଲା 10। ତ ଇଟା ହେଲା A ର ଭ୍ୟାଲୁ, ଇଟା ହେଲା B ର ଭ୍ୟାଲୁ, ଆଉ ଇଟା ହେଲା C ର ଭ୍ୟାଲୁ। ବୁଝି ହେଲା? ଇଟା ହେଲା ବେସିକ୍ ମେଥଡ଼, ଇଟା ହେଲା ତମର ବେସିକ୍ ମେଥଡ଼। ଏବେ ଦେଖ ଟ୍ରିକ୍ କାଣା, ଆମକେ କାହାର ବାହାର କରବାର ଅଛେ? ପହଲା ଆମକେ A ର ବାହାର କରବାର ଅଛେ। ଯଦି ଆମକେ A ର ବାହାର କରବାର ଅଛେ, ଆମେ A କେ ଏନ୍ତା କରିଦେମା, ଖାପି ଦେମା, ଲୁକେଇ ଦେମା, ହେଲା। ତ ରହଲା କାଣା? B ଆଉ C ର। B ଆଉ C ର କୋଫିସିଏଣ୍ଟ କେତେ? 5 ଆଉ 3। ତ 5 ଗୁଣନ 3 କେତେ ହେବା? 15 ହେବା। ତ A ର କେତେ ନା 15, A ର କେତେ? 15, ବୁଝିହେଲା? ସେ ଭଳିଆ B ର ବାହାର କରବାର ଅଛେ, ତ B ର କେ ଆମେ ଲୁକେଇ ଦେମୁ। B ର ଲୁକି ଗଲା, ଦିଶଲା କାଣା? 2 ଆଉ 3। ତ 2 ତିରି କେତେ? 6। ତ B ର ହେଲା 6, B ର ହେଲା 6, B ର ହେଲା 6। ସେ ଭଳିଆ ଆମେ C ର ବାହାର କରବାର ଅଛେ, ତ C ର ପୁରା ଏନ୍ତି ଖାପି ଦେବ। ଖାପି ଦେଲେ ରହଲା କାଣା? 2 ପଞ୍ଚା 10, 2 ପଞ୍ଚା 10, ବୁଝିହେଲା? ତ C ର କାଣା ହେବା? 10 ହେବା। C ର କାଣା ହେବା? 10 ହେବା। C ର କାଣା ହେବା? 10 ହେବା। ବୁଝିହେଲା? ଇଟା ଦେଖ, କେତେ ଟାଇମ୍ ବଚି ଯାଉଛେ କି ନି ବଚବାର୍ ତମର? ବଚି ଯାଉଛେ। ତ ବେସିକ୍ସରେ ଗଲେ ବି ହେବା, ଇଟା ଗଲେ ବି ହେବା। ତ ମେଥଡ଼ 2 ଏଖା ଆପ୍ଲାଏ କରବ, ଯଦି ଇ ଟାଇପ୍‌ର କୋଶ୍ଚିନ୍ ହେଲା ବେଲେ, କେନ୍ ତମନେ ସମୟ ବଚି ଯିବା, ବୁଝିହେଲା କି ନି? ଟାଇମ୍ ତ ବଚି ଯିବା ନା, ବୁଝିହେଲା? ନେକ୍ସଟ କୋଶ୍ଚିନ୍ ଦେଖ, ସେ ଭଳିଆ ବେସିକ୍‌ରେ ନିଜେ କର, ଇଟା ବେସିକ୍‌ରେ କର, ମୁଇଁ ତମକେ ଟ୍ରିକ୍‌ରେ ବତେଇଦେମା। ଏବେ କାଣା ଆମେ A ର ବାହାର କରମୁ, ତ A ର ବାହାର କରବାର ଅଛେ, A ର ଖାପିଦେଲି, ତ ରହଲା 2 ତିରି 6। ତାପରେ B ର ବାହାର କରବାର ଅଛେ, B ର ଏନ୍ତା କରିଦେଲି, ତ ରହଲା କାଣା? 3, ଆଉ କିଛି ନି ନା ବେଲେ କାଣା ଅଛେ? 1 ଅଛେ, ତ 3 ଗୁଣନ 1 କେତେ? 3। ତ B ର ହେଲା 3। ସେ ଭଳିଆ ତମର C ର ବାହାର କରବାର ଅଛେ, C ର ବାହାର କରବାର ଅଛେ, ତ 2 ଏକେ 2 ହେବା, 2 ହେବା, କଟବା କି କେନେ ନି କଟେ, ତ 6, 3, 2 କେନ ଅଛେ? Option B। ବୁଝି ହେଲା? ବୁଝି ହେଲା? ଆଗକେ ବଢ଼ମା, ଚାଲ। ସେ ଭଳିଆ ତମର କାଣା ନା 2P, 3Q, 4R, 5S, then find the value of P, Q, R, S। ବୁଝି ହେଲା? ତ ଇନା କାଣା କରମୁ? ଆମକେ P ର ବାହାର କରବାର ଅଛେ, ତ P ର ବାହାର କରବାର ଅଛେ, ତ P ର ଖାପିଦେଲି, ବାକିଟା ଯାହା ରହଲା କାଣା କରବି? ଗୁଣନ କରିଦେବି। କାଣା ରହଲା? ଗୁଣନ କରିଦେବି। ଝାପ୍ସା ଦିଶୁଛେ। ଖାଲି ପ୍ରୋବ୍ଲେମ୍ ହେଲା, ଦିଶଲା? ବଢ଼ମା ଆଗେ। ତ P ର ଦେଖ ଖାପିଦେଲି, ରହଲା 3 ଚଉ 12, 12 ପଞ୍ଚା କେତେ? 60। କେତେ? 60। ସେ ଭଳିଆ Q ର ଆମେ ବାହାର କରମୁ। Q ର ମାନେ କାଣା? 4 ଦୁଣେ 8, 8 ପଞ୍ଚା କେତେ? 40। କେତେ? 40। ବୁଝି ହେଲା? ଦେନ୍ ଆମକେ R ର ବାହାର କରବାର ଅଛେ, ତ R ର ଖାପିଦେଲି, ରହଲା 5 ତିରି 15, 5 ଗୁଣନ 3 15, 15 ଦୁଣେ କେତେ? 30। ତ 30, ଇଟା କାଣା? R ର। ଦେନ୍ ତମର S ର, S ର ଖାପି ଦେମୁ। S ର ଯଦି ଖାପି ଦେଲି ବେଲେ 2 ତିରି 6, 6 ଚଉ କେତେ? 24। କେନ କଟୁଛେ କାଁ? ହଁ ସାର୍, କଟୁଛେ, 2ରେ କଟୁଛେ। ତ 2ରେ କଟଲେ 30, 2ରେ କଟଲେ 20, 2ରେ କଟଲେ 15, 2ରେ କଟଲେ କେତେ? 24। 2 ଏକେ 2, 2 ଦୁଣେ 4। ଆର୍ କେନ କଟବା କି? ନି କଟେ। ତ 30, 20, ଇଟା ହେଲା P ର ଭ୍ୟାଲୁ, ଇଟା ହେଲା Q ର, ଇଟା ହେଲା R ର, ଇଟା ହେଲା S ର। ତ ମନେକର ଯଦି ଲିଖବି PQRS is equal to 30, 20, 15 and 12। ତ ଅପସନ୍ କେନ୍ଟା? 30, 20, 15, 12, ଅପସନ୍ D, D for ଦାଦାଗିରି। ହେଲା। ଦେଖ, ଏବେ ୱାର୍ଡ ହିସାବେ, some money is divided among A, B and C in such a way that five times of A share। ତ 5 ଟାଇମ୍ସ ଅଫ୍ A share ମାନେ 5A। ତ ଲେଖିଦେଲି ଏତିକି ଆଜି 5A। 3 ଟାଇମ୍ସ B share ମାନେ କାଣା? 3 ଟାଇମ୍ସ B share ମାନେ କାଣା? 3B। Ward ହିସାବେ ଦଉଛେ, ଆମେ ସେଟାକେ ହିସାବେ ଲେଖୁଛୁଁ। 2 ଟାଇମ୍ସ C share. ତ 3 ଟାଇମ୍ସ C ମାନେ, ସରି, 2 ଟାଇମ୍ସ C ମାନେ କାଣା? 2C। ତ 2C, ବୁଝିହେଲା? ଆର୍ ଇକ୍ୱାଲ୍ ମାନେ ସବୁ ଇକ୍ୱାଲ୍, ଇ ବି ଇକ୍ୱାଲ୍, ମାନେ 5A equal to 3B equal to 2C, ବୁଝିହେଲା? ତ what is the ratio of the shares ABC? ତ ABC ର ରେସିଓ ବାହାର କର ବୋଲଛେ। ABC ର ରେସିଓ ବାହାର କର। A ର ବାହାର କରବାର ଅଛେ, A, B, C। ତ A ର ବାହାର କରବାର ଅଛେ ବୋଲେ କେତେ? 3 ଦୁଣେ କେତେ? 6। B ର ବାହାର କରବାର ଅଛେ ବୋଲେ କେତେ? 5 ଆଉ 2 କେତେ? 10। C ର ବାହାର କରବାର ଅଛେ ବୋଲେ 5 ତିରି 15। କେନ କଟବା? 2ରେ କଟବା? ନି କଟେ, 15 ଅଛେ। 3ରେ କଟବା? 10 ଅଛେ, ନି କଟେ। ତ ଦେଖ, ଅପସନ୍ C। ବୁଝିହେଲା? ଏଟା ହେଲା ଟାଇପ୍ 3 ଟାଇପ୍‌ର। ଏବେ ଦେଖ ଟାଇପ୍ 4। ଟାଇପ୍ 4ରେ କାଣା ହଉଛେ ନା ଫ୍ରାକ୍ସନ୍। ଫ୍ରାକ୍ସନ୍‌ର କେନ୍ତା କରି ରେସିଓ କରମୁ? ତ A ର ଦେଲା A equal to 1/2, B equal to 2/5, C equal to 1/3, then find A, B, C। ତ କାଣା କରମୁ ଦେଖ, ଏଟା ଇନ ଗୁଟେ ମେଥଡ଼ ଅଛେ, ଆରାମସେ ଶିଖ। A ର ଦେଲା 1/2, B ର ହେଲା 2/5, C ର ହେଲା 1/3, A, B, C ର ବାହାର କରବାର ଅଛେ। ତ A, B, C ର ବାହାର କରମୁ ତ 1/2, 2/5, 3 ବାଇ। ତ ହରରେ ଯାହା ଅଛେ, ମାନେ ତଲେ ଯେନ୍ଟା ଅଛେ ତାର LCM ନେଇଯିମୁ, ଉପରଟା ଲବ, ତଲରଟା ହର, ବୁଝିହେଲା କି ନି? ହଁ କି ନି? ତ ଭିଡିଓ 1ରେ ଟିକେ ଗଲତି ସେ କହିଦେଇଛେଁ, ଉପରଟାକେ ହର କରି କରି ତଲରଟାକେ ଲବ କହିଦେଇଛେଁ। ଭିଡିଓ 1ରେ ଦେଖିଥିବ, ତମର କମେଣ୍ଟରେ ବି ଲିଖିଦେଇଛେଁ, ବୁଝିହେଲା କି ନି? ଟିକେ ସେଟା ମିଷ୍ଟେକ୍ ହେଇଯାଇଛେ, ହେଲା। ତ ଉପରଟା ହେଲା ଲବ, ତଲରଟା ହେଲା ହର। ତ ହରର କାଣା ନେଇଯିମୁ? LCM ନେଇଯିମୁ। ତ 2, 5, 3ର LCM ନେନୁ 30। ଏବେ 30କେ କାଣା କରମୁ ନା ସବୁଥି ମଲ୍ଟିପ୍ଲାଏ କରମୁ, ବୁଝିହେଲା? ବା ସମହର କରିଥିଲେ ବି ହେଇଥିତା, ନୋ ପ୍ରୋବ୍ଲେମ୍। ତଲେ ଖାଲି ସବୁକେ 30 30 କରିଥିଲେ ବି ଚଲିଥିତା, କିନ୍ତୁ ସେଟା ବି ଚଲବା, ଇଟା ବି ହେବା। ତ କାଣା କରମୁ, ଯାହା ବି LCM ହେଲା ନା, ଆମେ ଇନେ କାଣା କରମା, ମଲ୍ଟିପ୍ଲାଏ କରିଦେମୁ। ତ ଦେଖ, ଇନେ 30 ମଲ୍ଟିପ୍ଲାଏ କନୁ, ଇନେ ବି 30 ମଲ୍ଟିପ୍ଲାଏ କନୁ, ଇନେ ବି 30 ଆମେ ମଲ୍ଟିପ୍ଲାଏ କରିଦେନୁ। ଏବେ କଟିଯିବା, 2 ଏକେ 2, 15 ଦୁଣେ 30, 5 ଛକେ 30, ଦେନ୍ 3 ଦଶାନ 30। ତ 15 ଏକେ 15, 6 ଦୁଣେ 12 ଏଣ୍ଡ 10 ଏକେ 10। ଏଇଟା ହେଲା ଆନ୍ସର। ବୁଝିହେଲା? ତ 15, 12, 10, ଅପସନ୍ C। ଏତ୍କି ବୁଝିହେଲା? ଆଗକେ ଯିମା, ଚାଲ। ଦିଶଲା? ଆଚ୍ଛା, ଦେଖ, A is equal to 1/2, B is equal to 1/5, C is equal to 1/10। Find ABC। ABC ଏକା ବାହାର କରବାର ଅଛେ। ତ କାଣା, 2, 5, 10ର LCM ନେଇଯିମା। LCM 2, 5, 10ର LCM ଯିମି। ତ 5 ଆଉ 10 ଅଛେ, ତ 5ରେ ନେଲି। 2କେ ଯେନ୍ତା ଅଛେ ଏନ୍ତି ଉହ୍ଲାଲି, 5କେ 5, 5 ଦୁଣେ 10। ଫିର୍ 2 ଅଛେ ତ 2 ନେଲି, ତ 2 ଏକେ 2, 2 ଏକେ 2, 2 ଏକେ 2, ତ 5 ଦୁଣେ କେତେ? 10। ତ LCM କେତେ ହେଲା? 10 ହେଲା। ତ ଇନେ ବି 10 ମଲ୍ଟିପ୍ଲାଏ କରବି, ଇନେ ବି 10 ମଲ୍ଟିପ୍ଲାଏ କରବି, ଇନେ ବି 10 ମଲ୍ଟିପ୍ଲାଏ କରବି। ତ ଇନେ ବି 10 ମଲ୍ଟିପ୍ଲାଏ କଲି, ଇନେ ବି 10 ମଲ୍ଟିପ୍ଲାଏ କଲି, ଇନେ ବି 10 ମଲ୍ଟିପ୍ଲାଏ କଲି। ତ ହେଲା କେତେ? 2 ପଞ୍ଚା 10, 5 ଦୁଣେ 10, 10 10 କଟିଗଲା। ତ 5:2:1, 5 2 1, 5 2 1 କେନ୍? ଅପସନ୍ A। ବୁଝି ହେଲା? ଇଜି ଅଛେ। ଆଗକେ ବଢ଼ମା, ଚାଲ। Then question number 3. A is equal to 1/3, B is equal to 1/6, C is equal to 1/9. Find AC. AC ବାହାର କରବାର ଅଛେ। ତ ଦେଖ, ଲେଖିଦେଲି, ABC ବାହାର କରବାର ଅଛେ। ABC ଆମକେ ବାହାର କରବାର ଅଛେ କ୍ୱେଶ୍ଚିନ୍। ତ ଫାର୍ଷ୍ଟ ଆମେ ABC ଏକା ବାହାର କରମୁ। ତ 1/3, 1/6, 1/9। ତାପରେ ହର ମନକର LCM ଯିବା, ତ 3, 6, 9ର LCM ବାହାର କରମୁ। ତ 3, 6, 9, 3ରେ ଯିବା, 3 ଏକେ 3, 3 ଦୁଣେ 6, 3 ତିରି 9। ଆଉ ତ ନାଇଁ ଯିଏ, ତ 3 ଗୁଣନ 1 ଗୁଣନ 2 ଗୁଣନ 3, ତ 3 ଦୁଣେ 6, 6 ତିରି 18। ତ LCM ହେଇଗଲା 18। ଏବେ 18କେ କାଣା କରମୁ? ଇନେ ବି ଗୁଣନ କରମୁ, ଇନେ ବି ମଲ୍ଟିପ୍ଲାଏ କରମୁ, ଇନେ ବି ଆମେ ମଲ୍ଟିପ୍ଲାଏ କରମୁ। ତ 18 ମଲ୍ଟିପ୍ଲାଏ କଲି, ତ 3 ଛକେ 18, 6 ତିରି 18, 9 ଦୁଣେ 18, ତ 632। ବୁଝିହେଲା? ଏବେ ଆମକେ କାଣା ବାହାର କରବାର ଅଛେ? AC ବାହାର କରବାର ଅଛେ। ତ ଇଟା ହେଲା A ର ଭ୍ୟାଲୁ, ଇଟା ହେଲା C ର ଭ୍ୟାଲୁ। ତ A ର ଭ୍ୟାଲୁ ହେଲା 6, C ର ଭ୍ୟାଲୁ ହେଲା 2। କଟବା କି ନି କଟେ? କଟବା ଆରାମସେ। କେନ କଟବା? 2 ଏକେ 2, 2 ତିରି 6, ତ 3:1। ବୁଝିହେଲା? 2ରେ କଟଲା, 2 ଏକେ 2, 2 ତିରି 6, 3:1। ତ କେନ୍ଟା? Option A. ବୁଝିହେଲା? ନେକ୍ସଟ ଦେଖ, ଇଟା ଦେଲା, ଆଗେ କାଣା A ର ଭ୍ୟାଲୁ ଦଉଥିଲା, B ର ଭ୍ୟାଲୁ ଦଉଥିଲା, C ର ହେନ୍ତା ଦଉଥିଲା। ଏବେ କାଣା ଇଟାକେ ଏଖା ଅନୁପାତରେ ଦେଇ ଦେଇଛେ। ତ A is to B ଦେଇ ଦେଇଛେ 1/2:1/3, B is to C ଦେଇ ଦେଇଛେ 1/2 ହରଣ 1/3। ତ ବାହାର କର ABC। ଦେଖ, ଟିକେ ମଡିଫାଏ କରିଦେଲା କ୍ୱେଶ୍ଚିନ୍‌କେ। ତ ପହଲା ଆମେ କାଣା କରମୁ ନା A is to B ଭଲସେ ବାହାର କରିଦେମା। ବୁଝିହେଲା? ହଁ କି ନାଇଁ? ତ A is to B ମାନେ A by B, 1/2 divide by 1/3। ବୁଝିହେଲା? ତ ଇ କାଣା ଉଲ୍ଟି ଯିବା, ଉଲ୍ଟି ଯିବା କି ନାଇଁ? ଉଲ୍ଟି ଯିବା। ତ କାଣା ହେଇଯିବା? 3/1 ଇଣ୍ଟୁ 1/2 ହେବା। ତ 3 ଏକେ 3 ଆଉ 2। ତ A is to B କେତେ ହେଲା? 3:2 ହେଲା। A is to B କେତେ ହେଲା? 3:2 ହେଲା। ସେ ଭଳିଆ B is to C, B by C ଲେଖି ପାରମା, 1/2 ଡିଭାଇଡ ବାଇ 1/3। ତ କାଣା ଉଲ୍ଟି ଯିବା, ଉଲ୍ଟି ଗଲେ କେତେ ହେଇଯିବା? 3/1 ଇଣ୍ଟୁ 1/2 ହେବା। ତ 3 ଏକେ 3, 3 ଏକେ 3 ଆଉ ଏ ଗୁଣନ 2, 2, ତ 3:2। ବୁଝିପାରଲ? ହଁ କି ନାଇଁ? ବୁଝିପାରଲ କେତେ? 3:2। ଦେଖ, AB ର ଭ୍ୟାଲୁ, BC ର ଭ୍ୟାଲୁ ଦେଲା, ଆମେ ABC ର ଭ୍ୟାଲୁ ବାହାର କରି ପାରମୁ, ଟାଇପ୍ 1ରେ ପଢ଼ିଥିନୁ, ହଁ କି ନାଇଁ? ଟାଇପ୍ 1ରେ ପଢ଼ିଥିନୁ। AB ର ଭ୍ୟାଲୁ ଦେଇଛେ, BC ର ଭ୍ୟାଲୁ ଦେଇଛେ, ତ ଆମକେ ABC ର ଭ୍ୟାଲୁ ବାହାର କରବାର ଅଛେ। ତ ଟାଇପ୍ 1ରେ ପଢ଼ିଥିନୁ, ନାଇଁ ପଢ଼ବାର୍? ପଢ଼ିଥିନୁ। ତ ଆରାମସେ କବଜା ମେଥଡ଼ରେ କଲେ ବି ହେବା, ସର୍ଟକଟ୍‌ରେ କଲେ ବି ହେବା। ବୁଝିହେଲା? ଦେଖ, ତ 3 ତିରି 9, ଦେନ୍ ଟାଢ଼ା ଯାଏସି 3 ଦୁଣେ 6, ଦେନ୍ 2 ଦୁଣେ 4, ତ ABC ର ଭ୍ୟାଲୁ ବାହାରି ଯିବା। ଆର୍ କେନ୍ତା କରବ ଦେଖ, A is to B, ଇନେ 1 1 ଅଛେ, ତ କାଣା ହେବା? ବଜ୍ର ଗୁଣନ କରିଦେବ, ତ 3 ଏକେ 3, 2। ଦେନ୍ କାଣା ଅଛେ? ବଜ୍ର ଗୁଣନ କରିଦେବ, BC ବାହାର କର ଅଛେ, ତ 3 ଏକେ 3, 2 ଏକେ 2 ବାହାରିଗଲା। ତାପରେ ABC ର ଭ୍ୟାଲୁ ଇ ଟ୍ରିକ୍‌ଟା ଆପ୍ଲାଏ କରିଦେବ, ବଜ୍ର ଗୁଣନ କରିଦେଲ ଖାଲି। ବୁଝିହେଲା? ହଁ କି ନି? ତ ଇଟା ହେଲା ସର୍ଟକଟ୍ ଟ୍ରିକ୍। ସେଟା ହେଲା ବେସିକ୍, ଇଟା ହେଲା ସର୍ଟକଟ୍ ଟ୍ରିକ୍। ବୁଝିହେଲା? ହଁ କି ନାଇଁ? ଆଗକେ ଯିମା, ଚାଲ। ସେ ବେଲେ ତମର A is to B ର ଦେଲା 1/2:3/8, B is to C ର ଦେଲା 1/3:5/9, ଏଣ୍ଡ C ଅନୁପାତ D ଦେଲା 5/6 ଅନୁପାତ 3/4। ଦେନ୍ ରେସିଓ ABCD ର ବାହାର କରମୁ। ତ ସେ ଭଳିଆ ବଜ୍ର ଗୁଣନ କରିଦିଅ, ବଜ୍ର ଗୁଣନ କରିଦିଅ। ତ 8 କେ 8, 3 ଦୁଣେ 6, ତ କଟୁଛେ, 2 ଚଉ 8, 2 ତିରି 6, ତ 4:3। ବୁଝିହେଲା? ସେ ଭଳିଆ BC ର କାଣା ବଜ୍ର ଗୁଣନ କରିଦେବ, ତ 9, 15 କଟବା କେଁ, 3 ତିରି 9, 3 ପଞ୍ଚା 15, ତ 3:5, 4:3। ବୁଝିହେଲା? ସେ ଭଳିଆ C is to D ର କେତେ ବଜ୍ର ଗୁଣନ କରିଦିଅ, କେତେ ହେଲା? 5 ଚାଉ 20, ଆଉ 6 ତିରି କେତେ? 18 ହେଲା। 2ରେ କଟବା, 2 ଦଶାନ 20, 2 ନୁଆ 18। ବୁଝିହେଲା? ତ AB, BC, CD ର ବାହାରି ଗଲା ଅନୁପାତ। ଏବେ ABCD ର ବାହାର କରି ପାରମୁ। କେନ୍ଟା? ଟାଇପ୍ 1ରେ ବାହାର କରିଥିନୁ। ତ AB ହେଲା 4:3, ଇ ଘର ଖାଲି ରହଲା, ତ 3 3 କବଜା କରବା। B is to C, B is to C ହେଲା 3:5, ତ ଇଆଡ଼େ କେନା 5 କବଜା କରବା, ଇଆଡ଼େ 3 କବଜା କରବା। ଦେନ୍ C is to D, ତ C is to D ହେଲା 10 ଟୁ the power, ସରି, 10:9, ତ କବଜା କରବା 10, ଆର୍ ଇଆଡ଼େ ବି କିଏ ନିନା ବେଲେ କବଜା ଏକା 10 କରବା। ତାପରେ ସବୁ ଗୁଣନ କରିଦେମୁ। ତ A ର ଗୁଣନ ହେବା, B ର ଗୁଣନ ହେବା, C ର ଗୁଣନ ହେବା, D ର ଗୁଣନ ହେବା। 4 ଗୁଣନ 3 ଗୁଣନ 10, 3 ଗୁଣନ 3 ଗୁଣନ 10, 3 ଗୁଣନ 5 ଗୁଣନ 10, 3 ଗୁଣନ 5 ଗୁଣନ 9। କେନ୍ କେନ୍ଟା କଟୁଛେ ଦେଖ, ସବୁରେ 3 ଅଛେ, ତ 3 3 କଟିଗଲା, 3 3 କଟିଗଲା, ବୁଝିହେଲା? ଆଉ 2, 2, 2ରେ କଟବା କି ନାଇଁ? 5, 5, 5, 5, 5ରେ କଟବା। ଦେଖ, 5, 5, 5 ଦୁଣେ 10, 5 ଦୁଣେ 10, ବୁଝିହେଲା? ତ 4 ଗୁଣନ 2 ଲେଖଲି, ବୁଝିହେଲା? ଦେନ୍ 3 ଗୁଣନ 2 ଲେଖଲି, ବୁଝିହେଲା? 10 ରହଲା, ତାପରେ 9 ରହଲା। ତ 4 ଦୁଣେ 8, 3 ଦୁଣେ 6, ତାପରେ 10, ତାପରେ 9। ଆର୍ କଟବା କି କିଛି? ନାଇଁ କଟେ, କାଏଁ କି 9 ଅଛେ, ନାଇଲେ ତ କଟିଥିତା। ବୁଝିହେଲା? ତ ଏଇଟା ହେଲା ଆନ୍ସର। ତ 8, 6, 10, 9, 8, 6, 10, 9, ଅପସନ୍ B। ବୁଝିହେଲା? ନେକ୍ସଟ। ସେ ଭଳିଆ ଦେଖ, ଆଉ ଗୁଟେ ଟାଇପ୍ ବାଲା ଏଇଟା ଦେଖ, ଆଉ ଗୁଟେ, ଆର୍ ଟିକେ କ୍ୱେଶ୍ଚିନ୍ ଉଲ୍ଟି ଦେଲା। If A by 3 equal to B by 4, sorry, A by 3 is to B by 4 is to C by 5, then ABC, A is to B is to C is equal to। ଦେଖ, ଏନ୍ତି ଯଦି ଥିବା ବେଲେ ଯାହାର ତଲେ ଯେନ୍ ସଂଖ୍ୟା ଅଛେ ସେଟା ହେଲା ତାର ଭ୍ୟାଲୁ। A ତଲେ 3 ଅଛେ, ତ A ର ଭ୍ୟାଲୁ ହେଲା 3। B ତଲେ 4 ଅଛେ, ତ B ର ଭ୍ୟାଲୁ ହେଲା 4। C ତଲେ 5 ଅଛେ, ତ C ର ଭ୍ୟାଲୁ ହେଲା 5। ବୁଝିହେଲା? ତ A ର ହେଲା 3:4:5। ଇଟା ହେଲା A ର, ଇଟା ହେଲା B ର, ଆଉ ଇଟା ହେଲା C ର। ବୁଝିହେଲା? ସେ ଭଳିଆ ତମର ଦେଖ, ଇନର ବି ହେନ୍ତି A is to B by 2 is to C by 3, then A is to B is to C is equal to। ABC ର ବାହାର କରବାର ଅଛେ। A ତଲେ କିଛି ନି ନା ବୋଲେ କାଣା ଅଛେ? 1 ଅଛେ, ମାନେ 1। B ତଲେ କେତେ? 2। C ତଲେ କେତେ? 3 ଅଛେ। ତ ଆନ୍ସର ହେବା ଇଟା କେତେ? ଇଟା। ବୁଝିହେଲା? ଇନ ସେ ଭଳିଆ 3, 4, 5, ମାନେ ଅପସନ୍ C। ବୁଝିହେଲା? ସେ ଭଳିଆ ଦେଖ, ଇନେ ଆମକେ କାଣା ଅଛେ? ଇଟା ଗୁଟେ ଦେଲା, then P plus Q, Q plus R divide by R is equal to। ତ ଇଟା ହେଲା P ର ଭ୍ୟାଲୁ, ଇଟା ହେଲା Q ର ଭ୍ୟାଲୁ, ଇଟା ହେଲା R ର ଭ୍ୟାଲୁ। ତ P ର ଭ୍ୟାଲୁ 3, Q ର ଭ୍ୟାଲୁ 4 ଆଉ R ର ଭ୍ୟାଲୁ 7। ତାପରେ ଭ୍ୟାଲୁ ପୁଟ୍ କରିଦେମୁ। P plus Q plus R divide by R, 3 plus 4 plus 7 divide by 7। ତ 14 ବାଇ 7, 7 ଏକେ 7, 7 ଦୁଣେ 14। ତ ଆନ୍ସର କେତେ ହେଲା? 2। ତ ଅପସନ୍ B, option B। ବୁଝିହେଲା? କେ ପଢ଼ବା କ୍ୱେଶ୍ଚିନ୍ ନମ୍ବର 9। ଦେଖ, A by B equal to 4 by 5 Hai, B by C equal to 15 by 16 ହେ, ତ ବାହାର କରବାର ଅଛେ C square minus A square divide by C square plus A square would be। ତ ଦେଖ, A by B ମାନେ A is to B ଦେଲା। A by B କେ ଆମେ A is to B ଲେଖି ପାରମୁ? ହଁ ସାର୍, ଲେଖି ପାରମୁ। ତ A is to B is equal to 4:5 ହେଲା। ତାପରେ B is to C equal to କାଣା? 15:16 ହେଲା। ତ AB ଦେଲା, BC ଦେଲା, ଆମେ ABC ର ବାହାର କରି ପାରମୁ। ABC ର ବାହାର କରି ସାରିଲା ପରେ ଆମେ ଭ୍ୟାଲୁ ପୁଟ୍ କରିଦେମୁ। ତ ABC ର ବାହାର କରିଦେମୁ। ଦେଖ, ABC ତ 4, 5, ତାପରେ ଆର୍ ଖାଲି ରହଲା ତ କାଣା? 5 ଏକା କବଜା କରବା। ସେ ହେଲା BC ର ହେଲା 15 ଆଉ 16। ତ ଇ ପାଖେ କିଛି ନି ନା ବୋଲେ କାଣା? 15 ଏକା କବଜା କରବା। ତ A ତଲେ A ଗୁଣନ ହେବା, B ର B ଗୁଣନ ହେବା, C ର C ଗୁଣନ ହେବା। ତ 4 ଗୁଣନ 15 ଇସ୍ ଟୁ 5 ଗୁଣନ 15 ଇସ୍ ଟୁ 5 ଗୁଣନ 16। ବୁଝିହେଲା? ସବୁଥି 5 5ରେ କଟବା, 5ରେ କଟଲା, 5ରେ କଟଲା, 5 ତିରି 15। ତ 4 ଗୁଣନ 3, 15 ରହଲା, ଦେନ୍ 16 ରହଲା। ତ 4 ତିରି କେତେ? 12, 12, ଦେନ୍ 15କେ 15, 16କେ 16। ଇଟା ହେଲା ତମର A ର ଭ୍ୟାଲୁ, ଇଟା ହେଲା B ର ଭ୍ୟାଲୁ, ଇଟା ହେଲା C ର ଭ୍ୟାଲୁ। ଆମକେ ଖାଲି ଦରକାର କାଣା? C ଆଉ A ର ଭ୍ୟାଲୁ ଦରକାର, C ଆଉ A ର ଭ୍ୟାଲୁ ଦରକାର। ତ ଇଟା ହେଲା C ର ଭ୍ୟାଲୁ, ଇଟା ହେଲା A ର ଭ୍ୟାଲୁ। ତ 16ର ସ୍କୋୟାର ମାଇନସ୍ 12ର ସ୍କୋୟାର ଡିଭାଇଡ ବାଇ 16ର ସ୍କୋୟାର ପ୍ଲସ୍ 12ର ସ୍କୋୟାର ହେବା। ବୁଝିହେଲା? 16ର ସ୍କୋୟାର କେତେ? 256 ମାଇନସ୍ 144 ଡିଭାଇଡ ବାଇ 256 ପ୍ଲସ୍ 144। ଯଦି ଇଟାକେ ମାଇନସ୍ କଲେ କେତେ? 112 ଡିଭାଇଡ ବାଇ ଇଟାକେ ଯଦି ଆଡ୍ କଲେ କେତେ? 400। 2ରେ କଟୁଛେ, 2 ଦୁଣେ 4, ଦୁଇଟା ଶୂନ, 2 ପଞ୍ଚା 10, 1 ରହଲା, 2 ଛକେ 12, ତ 56 ବାଇ 200। ବୁଝିହେଲା? ବୁଝିପାରଲ କି ନି ପାରି? ଆରାମସେ। ତାପରେ ଇଟା 8ରେ କଟବା, 8 ସତା 56, ତାପରେ 8 ଦୁଣେ 16, 16 ରହଲା 4, 8 ପଞ୍ଚା 40, ତ 25, ତ 7 ବାଇ 25 ହେଲା। ବୁଝିହେଲା? ଏବେ ଦେଖ, ABC, A is to B is to C ର ଭ୍ୟାଲୁ ଦେଲା 2:3:4। ତ 1 by A is to 1 by B is to 1 by C equal to କେନ୍ଟା ହେବା ଯେ ଦେଖ। ତ ଇନା କାଣା କରମୁ ଦେଖ, ଆଗେ ଆମେ ଫର୍ମାଟରେ ଆନୁ, ବୁଝିହେଲା? ତ ABC ର ଭ୍ୟାଲୁ ହେଲା 2:3:4। ତ ଆମକେ ବାହାର କରବାର ଅଛେ 1 by A is to 1 by B is to 1 by C। A ର ଭ୍ୟାଲୁ ହେଲା 2, B ର ଭ୍ୟାଲୁ ହେଲା 3, C ର ଭ୍ୟାଲୁ ହେଲା 4। ତ 1 ବାଇ A ର ଭ୍ୟାଲୁ ହେଲା 2 ପୁଟ୍ କଲି, 1 ବାଇ B ମାନେ 1 ବାଇ B ର ଭ୍ୟାଲୁ ହେଲା 3 ପୁଟ୍ କଲି, 1 ବାଇ C ମାନେ 1 ବାଇ C ର ଭ୍ୟାଲୁ ହେଲା 4 ପୁଟ୍ କଲି। ତାପରେ ଯେନ୍ ହର ଅଛେ 2, 3, 4, ଆମେ LCM ନେନୁ। ତ LCM କେତେ ହେବା? 2ରେ ଗଲା, 2କେ 2, 3କେ ଯେନ୍ତା ଅଛେ ହେନ୍ତି ଉଲ୍ହାନୁ, 2 ଦୁଣେ 4, ତ 2, 3, 2, ମାନେ 2 ତିଆ 6, 6 ଦୁଣେ 12। ତ LCM କେତେ ହେଲା? 12 ହେଲା। ଏବେ ଆମେ କାଣା କରମୁ? ଇ 12କେ ସବୁଥି ଆମେ କାଣା କରମୁ? ମଲ୍ଟିପ୍ଲାଏ କରମୁ। ତ 12 ମଲ୍ଟିପ୍ଲାଏ କନୁ, 12 ମଲ୍ଟିପ୍ଲାଏ କନୁ, 12 ମଲ୍ଟିପ୍ଲାଏ କନୁ। 2 ଛକେ 12, 3 ଚଉ 12, 4 ତିରି 12, 643। ବୁଝିହେଲା? ଏଇଟା ହେଲା ଆନ୍ସର। ତ କେନ୍ଟା? Option C. ବୁଝିହେଲା? ଆଗକେ ଯିମା, ଚାଲ। ଇଜି ଅଛେ ହେଲା, ପ୍ରାକ୍ଟିସ କରବ, ଇଜି ଲାଗବା। ଦେନ୍ ଦେଖ, 1 by x is to 1 by y is to 1 by z equal to 2 is to 3 is to 5, then x is to y is to z is equal to। ବୁଝିହେଲା? ତ କାଣା କର୍ମୁ? ସେମ୍। 1 ବାଇ, ତ x, y, z କେତେ ବୋଲଛେ ଦେଖ। ତ 1 ବାଇ x ଜାଗାରେ 2 ପୁଟ୍ କର୍ମୁ, y ଜାଗାରେ 3, z ଜାଗାରେ 5। ତାପରେ LCM ନେମୁ, 2, 3, 5 ର LCM କେତେ ହେବା? 30 ହେବା। ତାରେ ସବୁଥି କାଣା 30 ମଲ୍ଟିପ୍ଲାଏ କର୍ମୁ। ତ 30 ମଲ୍ଟିପ୍ଲାଏ କଲେ କେତେ ହେବା? 15 ଦୁଣେ 30, 3 ଦଶାନ 30, 5 ଛକେ 30, 15, 10, 6। ବୁଝିହେଲା? ତ ଅପସନ୍ B। Next, ଏବେ ନେକ୍ସଟ ଲେଭେଲର କ୍ୱେଶ୍ଚିନ୍ ଦେଖ, ଇ ଟାଇପ୍‌ର କ୍ୱେଶ୍ଚିନ୍ ଆବା। ଏବେ କାଣା କଲେ ଦେଖ, 60% of A equal to 3 by 4 of B, then A is to B is equal to। ବୁଝିହେଲା? ତ ଦେଖ, ଏବେ କାଣା କର୍ମୁ ଦେଖ, କ୍ୱେଶ୍ଚିନ୍ ହେଲା 60% of A equal to 3 by 4 of B। 60% ମାନେ 60 ବାଇ ପରସେଣ୍ଟ ମାନେ ଡିଭାଇଡ୍ ବାଇ 100, ଅଫ୍ ମାନେ ଇଣ୍ଟୁ, A K A, equal to 3 by 4 into B। ତ ମୁଇଁ A Bai B କରବି, ତ B କେ ଇଆଡ଼େ ଆନବି, ଯଦି B କେ ଇଆଡ଼େ ଆନବି, ଇଟାକେ ଇ ସାଇଡ୍ ଆନବି, ତ 3 ବାଇ 4 ଇଆଡ଼େ ଗୁଣନ କିନା ଅଛେ, ଇ ଆଡ଼କେ ଆସଲେ ହରଣ ହେବା, ହରଣ ହେଲା, ତାପରେ ଇ କାଣା ଉଲ୍ଟି ଯିବା, ତ 100 ବାଇ କେତେ ହେବା? 60 ହେବା, ହଁ କି ନି? ତାପରେ କଟା ଛଟା କର, ତ କେତେ? 3 20, 20 3 60, ବୁଝିହେଲା? 20 ପଞ୍ଚା 100, ତ 5 ବାଇ 4, ତ 5 ଇସ୍ ଟୁ 4। ତ A Bai B ମାନେ କାଣା? A is to B। ତ A is to B is equal to କେତେ? 5 ଇସ୍ ଟୁ 4। ତ ଆନ୍ସର କେତେ ହେବା? 5 ଇସ୍ ଟୁ 4 ହେବା, ତ ଅପସନ୍ D ହେବା। ଏତ୍କି ବୁଝି ପାରଲ? ସେ ଭଳିଆ ଦେଖ, question number 13। 10% of x is equal to 20% of y, then x is to y। ସେଟା ବି ସେମ୍ ଫର୍ମାଟ୍ ଦେଲା ହେନ୍ତି question. 10% of x equal to 20% of y, x is to y ବାହାର କରମୁ। 10% ମାନେ 10 by 100 into x equal to 20% ମାନେ 20 by 100 into y। ବୁଝିପାରଲ? ତ ଆମକେ x is to y ବାହାର କରବାର ଅଛେ, ତ ଆମକେ x by y ବାହାର କରବାର ଅଛେ। X is to y ବୋଇଲେ କାଣା? X by y ଏଖା। ଇଟାର ଅର୍ଥ କାଣା? X by y ତ ନା? ତ y କେ ମୁଇଁ ଇ ବାଟେ ଆନଲି, ବୁଝିହେଲା? ଇଟାକେ ଯଦି ଇ ବାଟେ ଆନଲି, ଇଟାକେ ମୁଇଁ ଇ ସାଇଡ୍ ଆନବି। ଯଦି ଇ ସାଇଡ୍ ଯଦି ଆନବି, ଦେଖ, ଆଗେ 100 100 ତ କଟେଇ ଦଉଁ, ସରଲା କାମ। ଇଟା ବି କଟିଯିବା, ରହବା 2 2, ତ 2 ବାଇ 1। ତ x ର ଭ୍ୟାଲୁ ହେଲା 2, y ର ଭ୍ୟାଲୁ ହେଲା 1। ତ x is to y is equal to କାଣା? 2 ଇସ୍ ଟୁ 1। ବୁଝିହେଲା? ସେ ଭଳିଆ ଦେଖ, 20% of A equal to 30% of B equal to 1 by 6 of C। ତ 20% by 20 by 100 into A, 30% by 30 by 100 into B, ଆଉ 1 ବାଇ 6 ଇଣ୍ଟୁ C ହେଲା। ବୁଝିପାରଲ? ତ ଇଟା କାଟିଦେନୁ, 2 ଏକେ 2, 2 ପଞ୍ଚା 10, ଦେନ୍ କାଣା? 0 0 କାଟିଦେନୁ, ବୁଝିହେଲା? ଆଉ କଟବା କି ନି କଟେ? ତ 1 by 5 into A, 3 by 10 B, 1 by 6 C। ବୁଝିହେଲା? ଏବେ ଦେଖ, ଯେନ୍ ହର 5, 10 ଆଉ 6ର ଆମେ କାଣା ଯିମୁ? LCM ନେମୁ। ତ LCM ନେଲେ କେତେ ହେବା? 5, 10, 6। ତ 5ରେ ଯିବା, ତ 5କେ 5, 5 ଦୁଣେ 10, 6 ତ ନିଜେ 6କେ ଉହ୍ଲାନୁ, ଫେର୍ 2ରେ ଯିବା, 1, 2କେ 2, 2 ତିରି 6, 5, 2, 3, ତ 5 ଦୁଣେ 10, 10 ତିଆ 30, ତ LCM କେତେ ହେବା? 30 ହେବା। ତ ଯେନ୍ LCM ହେଲେ ଆମେ କାଣା କରସୁଁ? ଗୁଣନ କରସୁଁ। ତ ସବୁଥିରେ 30 30 କାଣା ଗୁଣନ କରିଦେମୁ। ତ ଇଟା ଦେଖ, A Bai 5 ଗୁଣନ 30 କନୁ, ଦେନ୍ ଇନେ ବି କାଣା 3 ବାଇ 10 B into 30 କନୁ, 1 ବାଇ 6 C into 30 କନୁ, ବୁଝିହେଲା? ତ କାଣା 5 ଛକେ 30, ଦେନ୍ ଇଟା କଟିଗଲା, ଦେନ୍ 6 ପଞ୍ଚା 30, ତ 6 ଇଣ୍ଟୁ A 6A, ଦେନ୍ ତମର କାଣା 3 ତିରି 9, 9B, ଦେନ୍ ତମର କାଣା ହେଲା 5 ଇଣ୍ଟୁ C 5C। ଦେଖ, ଆମେ କାଣା ଟାଇପ୍ 3ରେ ପଢ଼ିଥିନୁ, ଟାଇପ୍ 3ରେ ପଢ଼ିଥିନୁ କି ନି ପଢ଼ବାର୍? ଇ ଟାଇପ୍‌ର ଥିଲେ କେନ୍ତା କରାଯାଏସି? ଇ ଟାଇପ୍‌ର ଥିଲେ ବାହାର କରାଯାଏସି। ମନେକର ଆମକେ A ର ବାହାର କରବାର ଅଛେ, ତ A କେ ଆମେ ଖାପି ଦେନୁ, ତ ରହଲା 5 ନୁଆ 45, 45 A ର। B ର ବାହାର କରବାର ଅଛେ, B ର ଏମିତି ବନ୍ଦ କରିଦେନୁ, ରହଲା 6 ଆଉ 5, 6 ପଞ୍ଚା 30, B ର ଭ୍ୟାଲୁ ହେଲା 30। ଆମକେ C ର ବାହାର କରବାର ଅଛେ, ମାନେ 6 ନୁଆ 54, ବୁଝିହେଲା? C ର ଭ୍ୟାଲୁ ହେଲା 54। କେନେ କଟୁଛେ କେଁ ଦେଖ, କେନେ କଟୁଛେ କେଁ ଦେଖ। 3ରେ କଟବା, 3 ଏକେ 3, ରହଲା 15, 3 ପଞ୍ଚା 15, ଦେନ୍ 3 ଦଶାନ 30, ଦେନ୍ 3 ଏକେ 3, ରହଲା 2, ତ 24, ତ 3 ଅଷ୍ଟା 24, ବୁଝିହେଲା? ତ 15, 10, 8, ତ ଅପସନ୍ 3 ନମ୍ବର D, ଦାଦାଗିରି। ବୁଝିହେଲା? ନେକ୍ସଟ। Next question. ଏବେ ଦେଖ, if A is equal to B by 3 and B is equal to C by 2, ଟିକେ ମଡିଫାଏ କଲା। ଦେଖ, A is equal to B by 3 ଦେଲା, ଆଏ କାଣା A by B ଦଉଥିଲା, ହେଟା ମାନେ ଦଉଥିଲା, ହଁ କି ନି? ବୁଝି ହେଲା? ତ B equal to C by 2, ତ then ABC is equal to, ମାନେ A is to B is to C, ହେଲା, ABC କହି ହେଇଯାଏସି। ଦେଖ, A equal to B by 3 ଦେଲା, ତ B କେ ଆମେ ଲେଫ୍ଟ ସାଇଡ୍ ଆନଲେ କାଣା ହେଇଯିବା? ହରଣ ହେଇଯିବା। ତ A by B is equal to 1 by 3। C ଯଦି ଲେଫ୍ଟ ସାଇଡ୍ ଆନଲେ B by C ହେବା, ତ B by C is equal to 1 by 2। ତ ଏଟାର ଭ୍ୟାଲୁ କାଣା ନା, A ର ଭ୍ୟାଲୁ ହେଲା 1, B ର ଭ୍ୟାଲୁ ହେଲା 3, ମାନେ A is to B is equal to 1 by 3। B ର ଭ୍ୟାଲୁ ହେଲା 1, C ର ଭ୍ୟାଲୁ ହେଲା 2, ମାନେ B is to C is equal to କାଣା? 1 ବାଇ 2, ମାନେ 1 is to 2, 1 is to 2। ବୁଝି ହେଲା? ଏବେ ମେଥଡ଼ ମାନେ ଟାଇପ୍ 1ରେ ପଢ଼ିଥିନୁ, ତ A is to B ହେଲା 1 3, B is to C ହେଲା 1 2। ତାପରେ ABC ବାହାର କରବାର ଅଛେ ବେଲେ 1 1 ଗୁଣନ ହେଲା, ଦେନ୍ ଟେଢ଼ା ଟେଢ଼ା ଗୁଣନ ହେବା, 1 ଇଣ୍ଟୁ 3 3, ଦେନ୍ ଏନ୍ତି ଗୁଣନ ହେବା, 3 ଦୁଣେ କେତେ? 6। ବୁଝି ହେଲା? ତ ଏଇଟା ହେଲା ଆନ୍ସର 1 3 6, 1 3 6, ଅପସନ୍ A। ବୁଝି ହେଲା? ସେ ଭଳିଆ ଗୋଟେ ବାହାର କର। B is equal to A by 3, C is equal to B by 2। ତ ଆମକେ A is to B is to C ବାହାର କରବାର ଅଛେ। ତ ଦେଖ, B equal to A by 3, C is equal to B by 2, ତ ଲେଫ୍ଟ ସାଇଡ୍ ଆନଲେ ହରଣ ହେବା, ତ B by A is equal to 1 by 3। ସେ ଭଳିଆ ଆମକେ କାଣା ଅଛେ, ଏଟା ଲେଫ୍ଟ ସାଇଡ୍ ଆନଲେ କାଣା ହେବା? ହରଣ ହେବା। ତ C by B, C by B is equal to କାଣା ହେବା? 1 ବାଇ 2 ହେବା। ତ ଏଟା ଜଷ୍ଟ ଟିକେ ଉଲ୍ଟେଇ ଦେମୁ, କେନ୍ B by A ଅଛେ, A Bai B କରମୁ, ତ ଉଲ୍ଟେଇ ଦେଲେ A by B is equal to କାଣା, ଏ ବି ଉଲ୍ଟି ଯିବା, ତ 3 ବାଇ 1 ହେବା। ଦେନ୍ ଏଟା ବି ଉଲ୍ଟେଇ ଦେନୁ, ତ B by C is equal to ଏ ବି ଉଲ୍ଟି ଯିବା, ତ 2 ବାଇ 1 ହେବା। ବୁଝି ହେଲା? ତ A ର ଭ୍ୟାଲୁ 3, B ର ଭ୍ୟାଲୁ ହେଲା 1, ମାନେ ଏଟା ଲେଖିପାରବି A is to B is equal to 3 is to 1 ଲେଖିପାରବି। ଏଟା କାଣା ଲେଖିପାରବି? B is to C is equal to 2 is to 1 ଲେଖିପାରବି। ତ ଦେଖ, ଏଛେନ୍ AB ଦେଲା, BC ଦେଲା, ଆମେ ABC ବାହାର କରିପାରମୁ? ହଁ ସାର୍, ବାହାର କରିପାରମୁ, ଟାଇପ୍ 1ରେ ପଢ଼ିଥିନୁ। ତ ଦେଖ, ଲେଖିଦେଲ A is to B is equal to 3 is to 1, B is to C is equal to 2 is to 1। ତ ପହଲା ଏନ୍ତି ହେସି, 3 ଦୁଣେ 6, ତାପରେ ଟେଢ଼ା ଗୁଣନ ହେବା, 2 ଏକେ 2, ତାପରେ ଏନ୍ତି ଗୁଣନ ହେବା, 1 ଏକେ 1। ତ A is to B is to C ହେଲା 6 is to 2 is to 1 ହେଲା ଆନ୍ସର। ଆନ୍ସର ହେଲା C। ବୁଝି ହେଲା? ବୁଝି ହେଲା? ଆଗକେ ବଢ଼ମା, ଚାଲ। ଏବେ ଗୋଟେ ଦେଖ, ମିସଲେନିୟସ୍ କ୍ୱେଶ୍ଚିନ୍ କୁହାଯାଏସି ଏଟା, ହେଲା, ମିସଲେନିୟସ୍। ଦେଖ, A plus B, B plus C, A plus B is to B plus C is to C plus A is equal to 7 is to 6 is to 5। ମାନେ A plus B ର ଭ୍ୟାଲୁ 7, B plus C ର ଭ୍ୟାଲୁ 6, C plus A ର ଭ୍ୟାଲୁ ହେଲା 5। ଆଉ A plus B plus C ଦେଇଛେ 27। ଆଉ ଆମକେ ବାହାର କରବାର ଅଛେ 1 by A is to 1 by B is to 1 by C ର ଭ୍ୟାଲୁ ବାହାର କରବାର ଅଛେ। ଏଇଟା ଗୋଟେ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ହେ, ଇମ୍ପୋର୍ଟାଣ୍ଟ ବି ଲେଖି ଦେଇଛେଁ। ଆଉ ଏଇଟା ଟିକେ ଡିଫରେଣ୍ଟ ମେଥଡ଼ରେ ହେବା, ବୁଝି ହେଲା? ତ ଏଇଟା ଟିକେ ଭଲସେ ବୁଝ। ତ ଦେଖ, A plus B is equal to 7, B plus C is equal to 6, C plus A is equal to 5, ଯାହାର ଭ୍ୟାଲୁ ଯେନ୍ଟା ଲେଖିଦେନୁ। ତାପରେ କାଣା କରବ? ଆଡ୍ କରିଦେବ। ତ ଦେଖ, ଆଡ୍ କରବ, A plus B plus add ହେଲା, plus B plus C, B plus C, then plus add ହେଲା, then C plus A is equal to 7 ଯୁଗ 6 ଯୋଗ 5 କେତେ ହେଲା? 18 ହେଲା। ଦେଖ, A plus A ଦୁଇଟା ଅଛେ, 2A, B plus B 2B, C plus C 2C, 2 common ଗଲା, ତ A plus B plus C is equal to 18, ବୁଝି ହେଲା? ତ ତାପରେ 2 ନୁଆ 18, ତ A plus B plus C is equal to କେତେ? 9 ହେଲା। ଏବେ ଦେଖ କାଣା କରମୁ। ଦେଖ, A plus B plus C ରୁ ଯଦି ମାଇନସ୍ ଆମେ A plus B ବାହାର କରମୁ ବେଲେ କାହାର ଭ୍ୟାଲୁ ବାହାରସି? C ର ଭ୍ୟାଲୁ ବାହାରସି। କାଏଁ ଯେ minus into plus minus A, minus into plus minus B। ତ ଦେଖ, A A କଟିଗଲା, B B କଟିଗଲା, ତ C ର ଭ୍ୟାଲୁ ବାହାରଲା। ତ ସେ ଭଳିଆ ଆମକେ C ର ଭ୍ୟାଲୁ ବାହାରବାର ଅଛେ। ତ A plus B plus C କେତେ ହେଲା? A plus B plus C ହେଲା ତମର A plus B plus C। ସେନୁ ଆମେ, ତ A plus B plus C କେତେ ବାହାରିଛେ? 9 ବାହାରିଛେ, 9 ମାଇନସ୍ କେ ମାଇନସ୍। A plus B କେତେ? A plus B କେତେ? 7 ହେ, 7 ହେ। ତ 9 ମାଇନସ୍ 7 କେତେ ହେଲା? 2। ତ ଏଇଟା କାହାର ଭ୍ୟାଲୁ? ଯେନ୍ 2 ବାହାରଲା କାହାର ଭ୍ୟାଲୁ ହେ? C ର ଭ୍ୟାଲୁ। ତ C ର ଭ୍ୟାଲୁ 2 ବାହାରଲା। ସେ ଭଳିଆ ଯଦି ଆମେ ଟୋଟାଲରୁ ଯଦି B plus C କେ ଯଦି ମାଇନସ୍ କରମୁ ବେଲେ କାହାର ଭ୍ୟାଲୁ ବାହାରବା? A ର ଭ୍ୟାଲୁ ବାହାରବା। ଦେଖ, A plus B plus C, ତ A plus B plus C, minus into plus minus B, minus into plus minus C, ତ B B C C ହେଲା, ତ A ବାହାରଲା କି ନି? ତ ସେ ଭଳିଆ A plus B plus C କେତେ? 9 ହେ। ଦେଖ, 9 ହେ। ସେ ଭଳିଆ B plus C ର ଭ୍ୟାଲୁ କେତେ? B plus C ର ଭ୍ୟାଲୁ କେତେ? 6 ହେ। ତ ଲେଖିଦେଲି 6। ତ 9 ମାଇନସ୍ 6 କେତେ ହେଲା? 3। ତ ଏଇଟା ହେଲା A ର ଭ୍ୟାଲୁ। ଏତ୍କି ବୁଝି ହେଲା? ଦେନ୍ A plus B plus C minus C plus A, ଯଦି ଟୋଟାଲରୁ ଯଦି ଆମେ C plus A ଯଦି ମାଇନସ୍ କରମୁ ବେଲେ କାହାର ଭ୍ୟାଲୁ ବାହାରବା? B ର ଭ୍ୟାଲୁ ବାହାରବା। ଦେଖ, A plus B plus C minus into plus minus, minus into plus minus। ତ C C cancel, A cancel, କାହାର ଭ୍ୟାଲୁ ବାହାରଲା? B। ତ ସେ ଭଳିଆ ଟୋଟାଲ ହେଲା 9, 9। A plus B plus C କେତେ? 9 ହେ, ମାଇନସ୍ କେ ମାଇନସ୍। C plus A କେତେ? 5 ହେ। ତ 9ରୁ 5 ଗଲା କେତେ? 4। ତ B ର ଭ୍ୟାଲୁ ବାହାରଲା। ତ ଆମେ A ର ଭ୍ୟାଲୁ ବାହାର କନୁ, B ର ଭ୍ୟାଲୁ ବାହାର କନୁ, C ର ଭ୍ୟାଲୁ ବାହାର କନୁ। ଏଛେନ୍ ଆମକେ କ୍ୱେଶ୍ଚନ୍ କାଣା ଏଟା ବାହାର କର ବୋଲଛେ। ତ 1 by A is to 1 by B is to 1 by C ର ଭ୍ୟାଲୁ ବାହାର କରମୁ। ତ 1 ବାଇ A ର ଭ୍ୟାଲୁ କେତେ ବାହାରଲା? 3। B ର ଭ୍ୟାଲୁ କେତେ ବାହାରଲା? 4। C ର ଭ୍ୟାଲୁ କେତେ ବାହାରଲା? 2। ତ 1 by 3 is to 1 by 4 is to 1 by 3। ଏବେ କାଣା ଫ୍ରାକ୍ସନ୍‌ରେ ଆସିଗଲା। ଫ୍ରାକ୍ସନ୍‌ରେ ଥିଲେ ଆମେ କେନ୍ତା ରେସିଓରେ କନଭର୍ଟ କରାହେସି, ଅଲରେଡ଼ି ଜାନିଛ। ଧର 3, 4, 2ର ଆମେ LCM ନେନୁ, LCM ନେଲାକେ କେତେ ହେଲା? 12 ହେଲା। 12କେ ଏବେ ସବୁଥି ଆମେ କାଣା ମଲ୍ଟିପ୍ଲାଏ କରମୁ। ତ ସବୁଥି ମଲ୍ଟିପ୍ଲାଏ କରାହେଲା 12। ତ 3 ଚଉ 12, 4 ତିଆ 12, 2 ଛକେ 12, 4 3 2, ସରି, 4 3 6। ତ 4 3 6 ତମର ଆନ୍ସର। ତ ଦେଖ, 4 3 6 କେନ୍ ଅଛି? ଅପସନ୍ C ରେ ଅଛି। ବୁଝି ହେଲା? ବୁଝି ହେଲା? ଆଗକେ ଦେଖମା, ଚାଲ। ସେ ଭଳିଆ question number 18। If A plus B is to B plus C is to C plus A is equal to 6 is to 7 is to 9, ଆଉ A plus B ହେଲା 14 ଦେଲା। ଏଟା ବି ସେମ୍ ହେନ୍ତି କରମୁ। ଦେଖ, ସେମ୍ ମେଥଡ଼, ଏଡ୍ କରାଗଲା, ଏଡ୍ କଲାକେ 2 କମନ୍ ହେଲା, କେତେ ହେଲା? 11 ହେଲା। A plus B, ତ C ର ଭ୍ୟାଲୁ ମାନେ କାଣା? ଟୋଟାଲରୁ ବି A plus B ବାହାର କରବ, ତ 11, ସରି, 22 ହେଲା, ତ କାଣା ହେବା? 11 ହେବା ନା? A plus, 6, ହଁ, 11। ତ ଏଇଟା ସବୁ 11, 11ରୁ ସବୁ ମାଇନସ୍ ହେବା, ସବୁ 11ରୁ ମାଇନସ୍ ହେବା, ହେଲା। ଟିକେ ଭୁଲ ଲେଖିଦେଇଥିଲି, 22 ଲେଖିଦେଇଥିଲି, 11। ଏଇଟା କେତେ ହେବା? 5 ହେବା। କେତେ ହେବା? 2 ହେବା। ବୁଝିହେଲା? ଆଉ 4 ହେବା। ତ ବୁଝିହେଲା? ତ ଏଇଟାର ଭ୍ୟାଲୁ କେତେ ହେବା? C ର ଭ୍ୟାଲୁ 5, C ର ଭ୍ୟାଲୁ ହେବା 5 ହେବା, ହେଲା। ଏଇ 15କେ 5 କରବେ, ହେଲା। ନିଜେ ଗୁଟେ କ୍ୱେଶ୍ଚିନ୍ ଦେଲି ନା, ଏ ଭୁଲ ହେଇଗଲା, ହେଲା। ତ ଏଇ ହିସାବେ ବାହାର କରବା। ଦେନ୍ ଆଉ ଗୁଟେ କ୍ୱେଶ୍ଚିନ୍ ଦେଖ, ଏଇଟା ଗୁଟେ ବି ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ହେଲା। If A, B and C are positive numbers such that A square plus B square is to B square plus C square is to C square plus A square is to 34 is to 61 plus 45, then ଆମେ ଭ୍ୟାଲୁ ବାହାର କରମୁ B minus A is to C minus B is to C minus A। ଯାଣା ଦିଶେ ସେଟା ଲେଖିଦିଅ। A square plus B square value କେତେ ଦେଲା? 34। B square plus C square value କେତେ ଦେଲା? 61। C square plus A square value କେତେ ଦେଲା? 45। ସବକେ ଆଡ୍ କରିଦେମୁ, ବୁଝିଲା? ଆଡ୍ କର। A square plus B square plus B square plus C square plus C square plus A square, ସବକେ ଆଡ୍ କଲେ କେତେ ହେବା? 140 ହେବା। ଦେଖ, A square plus A square 2A square, B square plus B square 2B square, C square plus C square 2C square। ଏଟା 2 କମନ୍ ନେଇଗଲି, ତ 2 କମନ୍ ନେଲି ତ ରହଲା A square plus B square plus C square। ତାପରେ 2ରେ କାଟିଦେବି, କେତେ? 2 ସତା 14, ବୁଝିହେଲା? ତ 70। ତ A square plus B square plus C square is equal to 70। ଏବେ ଟୋଟାଲରୁ A square plus B square କଲେ C ସ୍କୋୟାରର ଭ୍ୟାଲୁ ବାହାରବା। ଟୋଟାଲରୁ ଏଟା ଯଦି ମାଇନସ୍ କଲେ A ସ୍କୋୟାରର ଭ୍ୟାଲୁ ବାହାରବା, ଏଟାରୁ ଯଦି ମାଇନସ୍ କରମୁ ମାନେ B ସ୍କୋୟାରର ଭ୍ୟାଲୁ ବାହାରବା, ବୁଝିହେଲା? ତ ଦେଖ, ଟୋଟାଲରୁ ସ୍କୋୟାର ପ୍ଲସ୍ B square ଯଦି ଆମେ ମାଇନସ୍ କରିଦେନୁ ବେଲେ କାଣା ବାହାରବା? Plus into minus minus, plus into minus minus, A square B square, A square B square କଟିଗଲା, ତ ରହଲା C square. ସେ ଭଳିଆ ଆମେ ଟୋଟାଲରୁ, ଟୋଟାଲ 70 ବାହାରଲା, A square plus B square କେତେ? 34। ତ ମାଇନସ୍ କରିଦେଲେ କେତେ? 36। ସେ ଭଳିଆ ଆମେ A ସ୍କୋୟାରର ଭ୍ୟାଲୁ ବାହାର କନୁ, A ସ୍କୋୟାରର ଭ୍ୟାଲୁ ବାହାର କନୁ। A square ମାନେ ଟୋଟାଲରୁ ଆମେ B square plus C square ଯଦି ମାଇନସ୍ କରିଦେମୁ ବେଲେ A ସ୍କୋୟାରର ଭ୍ୟାଲୁ ବାହାରୁଛେ, ହଁ କି ନାଇଁ? B square C square, B square A square value। ତ ଟୋଟାଲ ହେଲା 70, B square plus C square value କେତେ? 61। ତ ମାଇନସ୍ କରିଦେଲେ କେତେ? 9। ତ A ସ୍କୋୟାରର ଭ୍ୟାଲୁ କେତେ? 9। ସେ ଭଳିଆ ଟୋଟାଲରୁ ଯଦି ଆମେ C square plus A square ଯଦି ମାଇନସ୍ କରିଦେମା, ଦେନ୍ ଆମକେ B ସ୍କୋୟାରର ଭ୍ୟାଲୁ ବାହାରବା। C square A square, C square A square, B ସ୍କୋୟାରର ଭ୍ୟାଲୁ ବାହାରଛେ। ତ ଟୋଟାଲ ହେଲା 70 minus C square plus A square କେତେ? 45। ତ ମାଇନସ୍ କରିଦେଲେ 25। ତ ଆମକେ C ସ୍କୋୟାରର ଭ୍ୟାଲୁ ବାହାରଲା କେତେ? 36। A ସ୍କୋୟାରର ଭ୍ୟାଲୁ କେତେ? 9। ଦେନ୍ B ସ୍କୋୟାରର ଭ୍ୟାଲୁ 25। ଆମକେ କାହାର ଭ୍ୟାଲୁ ବାହାର କର ବୋଲଛେ? ଆମକେ କାହାର ଭ୍ୟାଲୁ ବାହାର କର ବୋଲଛେ? ଆମକେ ବାହାର କରଛେ B minus A, C minus B, ମାନେ ସିଙ୍ଗଲ ଦରକାର, ଏଟା ସ୍କୋୟାର ହିସାବେ ଅଛେ। ତ C square is equal to 36, ତ C is equal to କେତେ ହେବା? 6 ହେବା। 36ର ସ୍କୋୟାର ରୁଟ୍ ହେଇଯିବା କେତେ? 6। ସେ ଭଳିଆ 9ର କେତେ ହେଇଯିବା? A square is equal to 9। ତ ତ a is equal to square root of 9 is equal to କେତେ? 3। ତ 3 ହେବା। ସେ ଭଳିଆ b square is equal to 25, ତ b is equal to କେତେ ହେବା? 5 ହେବା। ଆମକେ କ୍ୱେଶ୍ଚିନ୍‌ରେ ପଚରିଛେ b minus a is to c minus b is to c minus a ର ଭ୍ୟାଲୁ କେତେ ହେବା ବୋଲଛେ। b ର ଭ୍ୟାଲୁ କେତେ ହେ? 5 ହେ। a ର ଭ୍ୟାଲୁ କେତେ ହେ? 3 ହେ। ତ 5 ମାଇନସ୍ 3 କେତେ? 2। c ର ଭ୍ୟାଲୁ କେତେ ହେ? 6 ହେ। b ର ଭ୍ୟାଲୁ କେତେ ହେ? 5 ହେ। ତ 6 ମାଇନସ୍ 5 କେତେ? 1। c minus a, then c minus a, 6 minus 3, ତ କେତେ? 3 ହେବା ଆନ୍ସର, 2:1:3। ବୁଝିହେଲା? ହଁ କି ନାଇଁ? ଭଲସେ ବୁଝିହେଲା? ତ ଏବେ କାଣା, ତମେ ଆରାମସେ ଦେଖିନିଅ, ନୋଟ୍ କରବ, ହେଲା, ନୋଟ୍ କର। ଦୟା କର ଦୀନବନ୍ଧୁ। ସର୍ଟକଟ୍ ମେଥଡ଼ ୟାଦ ରଖ, ହେଲା। ଶୁଭେ ଯାଉ ଆଜ ଦୀନ, ଦୟା କର ଦୀନବନ୍ଧୁ। କର ଯୋଡ଼ି ତୁମ୍ଭ ପାଦେ କରୁଛି ନିବେଦନ। ଦୟା କର ଦୀନବନ୍ଧୁ। ଅନାଦି ଅନନ୍ତ ହରି କ୍ଷୀରସାଗର ଲକ୍ଷ୍ମୀ ଦେବୀ ମନୋହରୀ ପ୍ରଭୁ ପତିତ। ହେଲା, ଲେଖଲ? ଆଗକେ ବଢ଼ମା, ଚାଲ। ତ ଡିଫରେଣ୍ଟ ଟାଇପ୍‌ର ସବୁ କ୍ୱେଶ୍ଚିନ୍ କରାହଉଛେ, ତମର କାମ ହେଲା ପ୍ରାକ୍ଟିସ୍ କରବାଟା, ଆଉ କିଛି ନି, ହେଲା। ଆଗେ ବଢ଼ମା, ଚାଲ। ଯାହା ବୁଝି ନି ହେବାର୍ କିନି କମେଣ୍ଟ କର, ସାର୍ ବୁଝି ନି ହେବାର୍ କି ସାର୍ ବୁଝି ହଉଛେ, ଯାହା ବି ଗୁଟେ କମେଣ୍ଟ କର, ହେଲା। ଏବେ ତ ଜାନି ହେବା। PDF କିଛି ନି ପିଲେ, ଆରାମସେ ଭିଡ଼ିଓ ପଜ୍ କରିକିନା ଲେଖ, ଯାହାଦ୍ୱାରା କି ଟିକେ ପ୍ରାକ୍ଟିସ୍ ହେବା ତମର, ହେଲା। ତମକୁ PDF ଯଦି ଦେଇଦେବି ଯେ ତମେ ଆଉ ଲେଖବ, ତାହେଲେ ନି ଲେଖ, ପଦରେ ଦବ। କ୍ୟାମେରା ଗୋଟେ। ଲକ୍ଷ୍ମୀ ଦେବୀ ମନୋହରୀ। ତ ସବୁବେଲେ ଖୁସ୍‌ରେ ରୁହ, ବିନ୍ଦାସରେ ରୁହ। ଜୟ ମା ସମଲେଇ, ଜୟ ଜଗନ୍ନାଥ।